ໄໝສູງເຖິງພີ່ນ້ອງຜູ້ປັນແຮງເຮົາເຂົາ ທີ່ໃນຊ່ອງຢູທູບເງົາເລິນອ່ອນຕ່າງເສັງຢູ່ຄາອໍ. ອໍຄາ ວັນມື້ໃນກໍຕົກແມ່ນຍາໃນ ວັນທີ 12 ເດືອນທັນວາ ປີ 2022 ເສ. ຕອນຕາວັນມື້ໃນແຕ່ກໍເຮົາຄາອ່ອນກັນມາຖ່ອມຍິນດ້ວຍຂ່າວເງົານອກເມືອງ ຣັດເຊຍຢື້ໝາກມິດໄຊຕຶກໃນເວງຫຼວງຢູເຄຣນຮາວແຮງ. ເມື່ອໃນວັນທີ 10 ເດືອນອອກໂທບາ ປີ 2022 ຣັດເຊຍຢື້ໝາກມິດໄຊເຂົ້າຕຶກຢື້ເວງຫຼວງຄຽບ ແລະ ຫຼາຍໆເວງໃນຢູເຄຣນເສ ໄດ້ວ່າເປັນສ່ວນໜຶ່ງອັນເໝືອນລອງປືນເຜົາວລາດີມິນ ປູຕິນ ເຕ ວ່າເຕມີການຕຶກຕໍ່ອັນຍິ່ງໃຫຍ່ມາແທງໃນນັ້ນຍາວ. ຝ່າຍທາງຢູເຄຣນປືດລາດເນວ່າ ຣັດເຊຍນັ້ນຢື້ໝາກມິດໄຊ 75 ລູກໃນຢູເຄຣນຫຼາຍໆເວງ ຢ່າຮູ້ເປົ້າໝາຍອຳຍອມ 10 ອອງຕີ. ກຳນຳນັ້ນແຕ່ເຕເປັນໃນເວງຫຼວງຄຽບເສ ເກີດເປັນມາໃນກາງເມືອງອອງຕີອັນມີຄົນຂວັນນຳ ແລະ ພື້ນທີ່ເຫຼະເຈີໃນ ເຮັດໃຫ້ມີຄົນຮູ້ຕາຍກວ່າອຳຍອມຫ້າກໍ ບາດເຈັບ 12 ກໍເສ. ແທງຫຼາຍໆເວງກໍມີຄົນຮູ້ຕາຍອຳຍອມຫ້າກໍເໝືອນກັນໃນຍາວ. ອາເມລິກັນ ແລະ ເມືອງວັນຕົກເຂົາກໍອອກມາລາດເຖິງລອງເງົາລາຍອັນເກີດຂຶ້ນເປັນມານັ້ນຢູ່ ແລະ ປືນເຜົາວ່າເຕສົ່ງເຄື່ອງກອງກາງປັນທັບເສິກຢູເຄຣນ ຕາຮັບຕຶກຈອມຣັດເຊຍກວ່າແທງວ່າໃນ. ຈອມຈຶ່ງອາເມລິກັນ ໂຈ ໄບເດັນ ໄລ່ອອກມາລາດເຖິງລອງຣັດເຊຍຢື້ໝາກມິດໄຊເຂົ້າລົມຢູເຄຣນໃນ ໄລ່ວ່າເປັນລອງອັນເນໃຫ້ຫັນມາແທງປອກໜຶ່ງ ໂດຍລອງຮຸກຮ້າຍເຫຼືອເສເປີ້ນຂອງປາງຕຶກອັນຜິດຕໍ່ໝາຍມີ ຍ້ອນລອງເຮັດສ້າງປູຕິນ. ການຕຶກຕໍ່ໃນເຫຼືອເສເຕກ້ຳສ້າງປັນໃຫ້ຢືນຢັນຢູ່ພາຍດຽວກັນທັງຄົນເມືອງຢູເຄຣນໃຫ້ຍືນຍາວມາແທງຍາວ. ຝ່າຍທາງອາເມລິກັນນັ້ນກໍເຕໂຮມຈອມເມືອງໂອຍຫຼີ ອີກທັງເມືອງໂຮມໜ້າການກັນເຈີໃນເສ ເຕສືບເຮັດສ້າງກວ່າຈອມຄັກຕອນໃນການໄປໝາກມິດຕໍ່ຣັດເຊຍອັນປົນແປນຢູເຄຣນນັ້ນ ແລະ ເຕເຮັດໃຫ້ປູຕິນ ແລະ ຣັດເຊຍບໍ່ໄດ້ຮັບເອົາບຸນພອນຕໍ່ລອງອັນຮຸກຮ້າຍ ແລະ ການກໍ່ສ້າງປາງຕຶກເຈີໃນມາ. ເຫຼືອນັ້ນເຕຈັດຫາເຄື່ອງກ້ຳແຖມອັນຈຳເປັນຕໍ່ເອັນແຮງຢູເຄຣນຕາແກດເຂເມືອງ ແລະ ລອງລອດແລ້ວອັນວ່າໃນ. ຝ່າຍທາງປູຕິນກໍໄລ່ລາດຕິປາງກຸມລອງໝາກມິດໄຊນັ້ນວ່າ ການຕຶກຕໍ່ນັ້ນເຢືອງອັນເປົ້າໝາຍໄວ້ທີ່ໂຄງສ້າງພື້ນຖານປອດຕອນແຮງທາດໃນການເສິກ, ການກັບສືບກັບສານຂອງຢູເຄຣນໃຫ້ເປັນການຕຸ້ມຕອບຄືນອັນຢູເຄຣນເຮັດໃຫ້ໂຄລົງກັບສືບກັນໃນເກກາງຣັດເຊຍ ແລະ ອັນຣັດເຊຍຮົບຊິມໄດ້ເມື່ອປີ 2014 ນັ້ນເສ ເນໄລ່ແຈ້ງແລ້ງວ່າ ຈຸ້ມຂ່າວລັບຂອງຣັດເຊຍນັ້ນ ເປັນຜູ້ສ້າງການວາງແຜນ ແລະ ຕຶກຕໍ່ ໂດຍເຮັດໃຫ້ເປົ້າໝາຍໂຄງສ້າງພື້ນຖານເສັ້ນທາງອັນລຳລອງຂອງຣັດເຊຍນັ້ນວ່າໃນ. ກ່ຽວດ້ວຍລອງໂຄອັນໄລ່ທຸບຢ່າຮູ້ແລ້ວໃນ ຝ່າຍທາງຢູເຄຣນກໍອຳໄປອອກມາຍອມຮັບວ່າເປັນຝ່າຍຢ່າຮູ້ໂຄນັ້ນຢູ່ຫືໃນຍາວ. ເຫຼືອເສໃນເວງຫຼວງຄຽບນັ້ນຍາວ ໝາກມິດໄຊຂອງຣັດເຊຍນັ້ນກໍຕົກກວ່າໃນຫຼາຍໆເວງ ໂຮມປາປອດຕົກປອດກາງ ແລະ ປອດອອກເຈີໃນ. ຝ່າຍທາງຢູເຄຣນກໍປືດລາດເນວ່າ ໄລ່ຢ່າຮູ້ໝາກມິດໄຊຣັດເຊຍກວ່າ 41 ລູກໃນຢູ່. ຈອມຈິງ ວລາດີມິນ ເຊເລັນສກີ ລາດວ່າ ຕຶກຕໍ່ເປົ້າໝາຍອັນເປັນພື້ນທີ່ຄົນເມືອງຄອນຕຸມ ແລະ ໂຄງສ້າງໄຟຟ້າໂຕຕັ້ງເມືອງ ໂດຍມຸ່ງມອງໃຫ້ມີລອງຕື່ນໂກ ແລະ ໃຫ້ມີລອງຮູ້ຊຸມນຳ ອີກທັງຢ່າຮູ້ແຮງທາດຂອງຢູເຄຣນເຈີໃນໃນຍາວ. ອໍຄາ ຂໍ້ມູນຂ່າວໂຫໃນກໍໄລ່ອ້າງອີງມາຂຶ້ນທີ່ສືບຂ່າວໄທຟຣີດອມແຕ້ມຕ່າງໃນໄວ້ຄາອໍ. ສຳວ່າຂ່າວແລ້ວມາຕ່າງເຖິງໃນປັນພີ່ນ້ອງເຮົາເຂົາກວ່າແລ ໄລ່ມີທີ່ຜິດທີ່ເປິງກວ່າໃນກໍ ຍ້ອນໃຫ້ພີ່ນ້ອງເຮົາເຂົາປ່ອຍວາງຄວາມປັນໃຫຍ່ນຳເສ. ລື່ນສຸດຕອນຕາພີ່ນ້ອງເຮົາເຂົາພໍເຕອຳກາດຄລິບວິດີໂອໃໝ່ໆອັນເຕມາແທງພາຍຕັ້ງໜ້ານັ້ນກໍ ແຄ້ນຕໍ່ຈ່ອຍເຕັກຕິດຕາມໄວ້ປັນທີ່ໃນຊ່ອງຢູທູບເງົາເລິນອ່ອນໃນ ໃຫຍ່ໆນຳໆເສກຳຄາ.